ເລີ່ມແລ້ວພີ່ນ້ອງ ວັນນີ້ພີ່ຢູເຣຍລົງພື້ນຖານການເຕັ້ນ ປູພື້ນຖານໃຫ້ນ້ອງ ການນັບຈັງຫວະ. ໃຊ່ ການນັບຈັງຫວະນີ້. ໄປຕັ້ງແຕ່ແປດແລກ. ໃຫ້ນ້ອງມາເບິ່ງພີ່ນ້ອງ ມີນ້ອງເບັກດ້ວຍນະຄັບຜົມ ນ້ອງອາອາຍ ນ້ອງໄມເຄິນນະຄັບຜົມ ວັນນີ້ພີ່ຢູເຣຍມາລົງພື້ນຖານໃນການເຕັ້ນນັບຈັງຫວະ. ເອົາຊ້າຍ ແປດສອງຄື. ອາອາຍຊຸ່ມພັດທະນາຊ້ອມໜັກສົມພໍດອກ ບໍ່ໄປຫຼັບໄປນອນ ທັງຮ້ອງທັງເຕັ້ນ ຈັບຄູ່ສອນກັນແບບຈິງຈັງ ງານນີ້ຄັກແນ່ນອນ ລະດູການທີ່ຈະມາເຖິງນີ້. ສະບາຍດີ FC ແຟນຄລັບທຸກໆທ່ານ ມາພົບມາພໍ້ກັນໃນຄລິບນີ້ ຈະພາທຸກທ່ານໄປຕິດຕາມເນາະ ການເຄື່ອນໄຫວຂອງນ້ອງອາອາຍ ບໍ່ຄິດບໍ່ຝັນວ່ານ້ອງຈະເອົາຈິງເອົາຈັງທາງດ້ານນີ້. ປົກກະຕິແລ້ວສິນລະປິນໝໍລຳນີ້ນະ ຖ້າຜູ້ໃດໄດ້ເປັນສິນລະປິນແລ້ວ ກໍຈະເດີນໜ້າເປັນສິນລະປິນໄປແນວນັ້ນແຫຼະ ຊິເປັນນັກອອກ ຊິເປັນນາງເອກ ກໍຈະບໍ່ມາສົນໃຈເລື່ອງການເຕັ້ນການຟ້ອນແຕ່ຢ່າງໃດ. ແຕ່ວ່າກົງກັນຂ້າມກັບນ້ອງອາອາຍ ສະກຸນນະພອນ ເຖິງຕົນເອງຊິໂດ່ງຊິດັງ ເຖິງຕົນເອງຊິເປັນສິນລະປິນກໍຕາມ ແຕ່ນ້ອງກໍຍັງຮັກໃນການເຕັ້ນ ໃນການເຕັ້ນ ໃນການລຳ ທ່ານຜູ້ຊົມ. ມື້ຄືນນີ້ເຫັນນ້ອງຊ້ອມຈິງໆຈັງໆ ຫຼືວ່ານີ້ຄືໂຊເງິນລ້ານໃນລະດູການທີ 7 ຂອງບອສນົກ ພົງສະກອນ ຂອງວົງສຽງວິຫົກ ຫຼືບໍ່? ເພາະວ່າເຮົາເຫັນແວບໆອອກມາແລ້ວ ນັ້ນກໍຄືວ່າການຊຸ່ມພັດທະນາ ການຝຶກຊ້ອມໂຊໃຫຍ່ໂຊໜຶ່ງ ເຮົາຍັງບໍ່ທັນຮູ້ວ່າເປັນໂຊຂອງຜູ້ໃດ ໜ້າຈະເປັນໂຊຂອງນ້ອງອາອາຍບໍ່? ມີການຈັບໂຕະຈັບຕັ່ງບໍ່? ຈັບຕັ່ງຈັບເກົ້າອີ້ຂຶ້ນ ມັນຈະເປັນໄປໄດ້ບໍ່? ໂຊໃໝ່ຂອງອາອາຍນີ້ເນາະ ມັນຈະມີນ້ອງອາອາຍເຕັ້ນໄປນຳ ຮ້ອງໄປນຳ ຈຶ່ງເຫັນນ້ອງອາອາຍມື້ຄືນນີ້ຈິງຈັງຂະໜາດໃດ. ຢູເຣຍເປັນຜູ້ສອນໃຫ້ກັບມືອາອາຍນະ ໝາຍຄວາມວ່າຈັບໂຕຕໍ່ໂຕສອນເລີຍໄດ໋. ເຫັນຫຼຸດອອກມາເລັກໆນ້ອຍໆ ອາດຈະເປັນໂຊໃໝ່ທີ່ຫຼາຍຄົນຄອງຄອຍຫຼືບໍ່ ທ່ານຜູ້ຊົມເອີຍ? ຄັນຖ້າກໍລະນີວ່າເປັນໂຊໃໝ່ ລະດູການທີ 7 ນີ້ມີຄວາມແຕກຕ່າງແນ່ນອນ ເພາະວ່າທີ່ຜ່ານມາສອງລະດູການ ສາມລະດູການ ອາອາຍກໍມີແຕ່ຮ້ອງ ແລ້ວກໍເຕັ້ນຢອກເຕັ້ນຢອກໜ້ອຍໜຶ່ງຊື່ໆ ແຕ່ກໍບໍ່ມີການເຕັ້ນການຟ້ອນຈິງໆຈັງໆ ບໍ່ມີການເຕັ້ນໃຫ້ມັນເຂົ້າຈັງຫວະກັບແດນຊອກແດນເຊີແຕ່ຢ່າງໃດ. ແຕ່ຄັນຖ້າອາອາຍເຮັດໄດ້ ຂ້ອຍວ່າຄຳວ່າລາຊະນີຄົງຢູ່ບໍ່ໄກເກີນເອື້ອມ ຄົງຢູ່ບໍ່ໄກເກີນເອື້ອມ ຖ້າພັດທະນາໄປເຖິງຂະໜາດນັ້ນ. ແຕ່ຖ້າຫາກວ່າບໍ່ແມ່ນໂຊຂອງອາອາຍ ບໍ່ໄດ້ກ່ຽວຂ້ອງກັບໂຊແຕ່ຢ່າງໃດ ການທີ່ອາອາຍຕັດສິນໃຈມາເຕັ້ນ ມາສຳຜັດວິຖີຊີວິດການເປັນແດນເຊີ ຂ້ອຍກໍຄິດວ່າເດັກອາຍຸ 13 ປີ ຄິດໄດ້ສ່ຳນີ້ກໍຖືວ່າສຸດຍອດຫຼາຍ. ຕົນເອງຢູ່ຈຸດທີ່ສູງສຸດ ຈົນຄົນອື່ນຕັ້ງສາຍາວ່າເປັນບອສນ້ອຍ ແລ້ວຄວາມຈິງບໍ່ຈຳເປັນຕ້ອງຝຶກເຕັ້ນກໍໄດ້ ແຕ່ອາອາຍຢາກສຳຜັດ ຢາກສຳຜັດວິຖີຊີວິດຂອງແດນເຊີ ມັນຊິເປັນແນວໃດ ມັນຊິເມື່ອຍຂະໜາດໃດ ກໍເລີຍລົງມາຝຶກມາຊ້ອມລອງເບິ່ງ ຢາກສຳຜັດວິຖີຊີວິດແນວນີ້ລອງເບິ່ງ. ນີ້ແຫຼະ ຜູ້ບໍລິຫານໃນອະນາຄົດຕໍ່ໄປ ຕ້ອງສຳຜັດໄດ້ທຸກພະແນກ ທຸກຂະແໜງການຂອງວົງ. ຄັນບໍ່ຊັ້ນເຈົ້າຊິເຂົ້າໃຈລູກນ້ອງໄດ້ຈັ່ງໃດ? ເຈົ້າຊິເຂົ້າໃຈຄວາມຮູ້ສຶກຂອງລູກນ້ອງໄດ້ຈັ່ງໃດ? ຖ້າຄິດອີກແບບໜຶ່ງນະ ຂ້ອຍວິເຄາະອອກມາເປັນສອງມຸມ ສອງຫົວຂໍ້. ສຳລັບ FC ແຟນຄລັບນັ້ນຈະຄິດແນວໃດ ອັນນີ້ຂ້ອຍບໍ່ຮູ້ ຂ້ອຍບໍ່ຊາບ. ແຕ່ວ່າຢາກໃຫ້ທຸກຄົນໄປເບິ່ງຄລິບນີ້ສາກ່ອນເນາະ, ຄລິບທີ່ຢູເຣຍຈັບນ້ອງອາອາຍມາສອນແບບເກືອບວ່າໂຕຕໍ່ໂຕກໍວ່າໄດ້, ສອນເຕັ້ນ, ອາດຈະເປັນໂຊໃຫຍ່ໃນລະດູການໜ້າ ຫຼືອາດຈະເປັນຄວາມສົນໃຈສະເພາະຕົວຂອງອາອາຍກໍເປັນໄດ້. ໃຫ້ໄປຊົມຄລິບນີ້ແລ້ວມາພໍ້ກັນໃນຊ່ວງຕໍ່ໄປ. ສາມ ແລະ ສີ່ ໄປ ຫ້າ ຫົກ ເຈັດ ແລະ ແປດ ເປີດ ໜຶ່ງ ຊິດ ສອງ ເປີດ ສາມ ຊິດ ສີ່ ເປີດ ຫ້າ ຊິດ ຫົກ ເຈັດ ຊິດ ແປດ ໄດ້ບໍ່? ມັນຈະເປັນ ໜຶ່ງ ສອງ ສາມ ສີ່ ຫ້າ ຫົກ ເຈັດ ແປດ ຊ້າຍປາຍເທົ້າ 10 ທີ່ຊິດ ໜຶ່ງ ກ້າວ ໜຶ່ງ ຊິດ ສອງ ກ້າວ ສາມ ຊິດ ສີ່ ທຳລູບ ຊ້າຍປາຍເທົ້າ 10 ຊີດ ແລ້ວກໍກ້າວອອກ ປຶບ ປຶບ ໜຶ່ງ ສອງ ສາມ ສີ່ ຫ້າ ຫົກ ເຈັດ ແປດ ສອງ ສອງ ສາມ ສີ່ ຫ້າ ຫົກ ເຈັດ ແປດ ແຂນໄປດ້ວຍ ໜຶ່ງ ສອງ ສາມ ສີ່ ຫ້າ ຫົກ ເຈັດ ແປດ ເຫັນບໍ່? ເອົາລອງເບິ່ງ ກ້າວຊີດນະ ແຂນໄປດ້ວຍ ຊີດໄວ້ ຫ້າ ຫົກ ເຈັດ ແປດ ເປີດ ໜຶ່ງ ສອງ ສາມ ສີ່ ເປີດ ຫ້າ ຫົກ ເປີດມັນຜ່ານໜ້າເລີຍ ຫຼືຈະເອົາສອງຈັງຫວະທີ່ ໜຶ່ງ ສອງ ສາມ ສີ່ ເຫັນບໍ່? ງ່າຍເລີຍ. ໂອເຄ ຫ້າ ຫົກ ເຈັດ ແປດ ເກົ້າ ໜຶ່ງ ສອງ ສາມ ແລະ ສີ່ ເກົ້າ ຫ້າ ຫົກ ເຈັດ ແລະ ແປດ ໜຶ່ງ ກ້າວນີ້ເລີຍ ໜຶ່ງ ສອງ ໄປ ສາມ ສີ່ ສາມ ສີ່ ໄປ ເອົາໃໝ່ ຫ້າ ຫົກ ເຈັດ ແປດ ເກົ້າ ໜຶ່ງ ເອວ ສອງ ເກົ້າ ສາມ ເອວ ສີ່ ເກົ້າ ຫ້າ ເອວ ຫົກ ເກົ້າ ເຈັດ ເອວ ແປດ ໄດ້ບໍ່? ລອງກ້າວເບິ່ງ ຫ້າ ຫົກ ເຈັດ ແປດ ເກົ້າ ໜຶ່ງ ສອງ ສາມ ແລະ ສີ່ ໄປ ຫ້າ ຫົກ ເຈັດ ແລະ ຄວາມອົດທົນຄືຄົນເກັ່ງ, ການພັດທະນາບໍ່ຢຸດນິ່ງ ເພາະອາຍຸອາອາຍຍັງນ້ອຍຢູ່, ມີໂອກາດທີ່ຈະແຊງລຸ້ນເອື້ອຍລຸ້ນອ້າຍ ຢູ່ໃນແວດວົງການດຽວກັນໄປໜ້າຕິກໆ. ຂ້ອຍເຊື່ອວ່າແນວນັ້ນແຫຼະທ່ານຜູ້ຊົມ. ເຫັນແລ້ວຫຼືຍັງ? ເບິ່ງສີໜ້າທ່າທາງຂອງອາອາຍ ບໍ່ໄດ້ວ່າມາຮຽນເຕັ້ນຮຽນຟ້ອນເລ່ນໆເດ້ທຸກຄົນ. ເບິ່ງສີໜ້າຄືຈິງຈັງຂະໜາດ. ສີໜ້າອາອາຍນີ້ຄືຈິງຈັງ, ແຕ່ວ່າຂ້ອຍກໍບໍ່ແນ່ໃຈວ່າຈິງຈັງສ່ຳໃດທ່ານຜູ້ຊົມ. ແຕ່ວ່າຕາມທີ່ຂ້ອຍເບິ່ງລະຈິງຈັງອີ່ຫຼີໃດ໋. ຄືນ້ອງຢາກເຕັ້ນເປັນ ຢາກຟ້ອນເປັນອີ່ຫຼີ. ການທີ່ເປັນນັກຮ້ອງໄດ້ມາຢູ່ຈຸດນີ້ກໍຄືວ່າກາຍເປັນນັກຮ້ອງຕົວຫຼັກ ແລ້ວກໍມີຄວາມໝັ້ນຄົງແລ້ວ ແລ້ວກໍເລີຍມີເວລາໄປເຮັດແນວອື່ນ. ຄັນເປັນ ເວົ້າຕາມຊື່ວ່າຢູ່ໃນແວດວົງການໝໍລຳ ຄັນຖ້າວ່າເຕັ້ນໄດ້ ລຳໄດ້ ຮ້ອງໄດ້ນີ້ ມັນຈະຄົບເຄື່ອງ. ບອສນົກ ພົງສະກອນ ກໍເປັນແດນເຊີມາກ່ອນ, ທຸກມື້ນີ້ກໍເຕັ້ນເປັນ, ບອສນຸກໍເຕັ້ນເປັນ. ເນຍ ຄັນເຕັ້ນເປັນຮ້ອງເປັນນີ້ ເຈົ້າຊິໄດ້ປຽບຄົນອື່ນ. ຄັນຖ້າເຈົ້າມີແຕ່ຮ້ອງ ເຈົ້າກໍຊິໄດ້ສ່ຳແຕ່ຮ້ອງ ໄດ້ແຕ່ຮ້ອງແຕ່ລຳ. ແຕ່ອາອາຍນີ້ຮ້ອງໄດ້ລຳໄດ້ ເຫຼືອແຕ່ເຕັ້ນເປັນນີ້ແຫຼະ. ຈະຕາມຮອຍພໍ່ຈາໃຫ້ມັນໄດ້ບໍ່ ກໍຂຶ້ນກັບຄວາມສາມາດ ແລະ ຄວາມອົດທົນຂອງອາອາຍກໍແລ້ວກັນ ທ່ານຜູ້ຊົມເນາະ. ເອົ້າ ຄລິບນີ້ກໍເອົາມາຝາກເອົາມາຕ້ອນກັນຕອນເຊົ້າໆ ພຽງສ່ຳນີ້ກໍແລ້ວກັນເດີ ພໍ່ໆແມ່ໆ ທັງຝັ່ງໄທຝັ່ງລາວ. ກໍຂໍໃຫ້ທຸກຄົນຜູ້ລະໜຶ່ງໄລ້ໜຶ່ງແຊ ເພື່ອເປັນກຳລັງໃຈໃຫ້ກັບເຈວາວລາວ. ທີ່ສຳຄັນ ຝາກກົດຕິດຕາມພ້ອມ ຢ່າກົດຂ້າມໂຄສະນາ. ຜູ້ໃດຢາກເປັນກຳລັງໃຈໃຫ້ອາອາຍສູ້ໆໃນການຮຽນ ການເຕັ້ນ ການຟ້ອນ ກໍສາມາດຄອມເມັນມາໄດ້ທາງໃຕ້ຄອມເມັນ. ສຳລັບຄລິບນີ້ຂໍອຳລາພາຈາກພໍ່ໆແມ່ໆທັງສອງຟາກຝັ່ງແມ່ນ້ຳຂອງພຽງສ່ຳນີ້ກໍແລ້ວກັນ. ສະບາຍດີ.